ฉันแค่อยากจะออกไป ไปที่ที่ไม่เคยไป ຮາຍ ສະບາຍດີ, ນີ້ຮາວຊາວໂລກເນາະ. ມື້ນີ້ມາພົບກັບບ່າວຫີນເນາະ, ກໍຄືຕໍ່ຈາກວັງນ້ຳຂຽວຫັ້ນແຫຼະເນາະ. ກໍຄືຕອນນີ້ບ່າວຫີນໄດ້ຢູ່ທີ່ຖ້ຳເຈົ້າອະນຸວົງເນາະ, ກໍຈະເປັນຂົວສີຟ້າແບບນີ້ເນາະ. ນີ້ງາມໆ ວິວນີ້ເນາະ. ອັນນີ້ກໍຄືຂົວເນາະ, ໃຕ້ຂົວໄປເຈົ້າອະນຸວົງພຸ້ນເນາະ. ແລ້ວກໍນີ້ນ້ຳເນາະ ເປັນຝາຍເນາະ, ຝາຍແບບອັນຫຍັງ ຊະລໍນ້ຳຊີ້ນະເນາະ. ຝົນກໍຊິມາແລ້ວ ວ່າຊິຝົນແລ້ວ. ໄປເຂົ້າເບິ່ງຖ້ຳເຈົ້າອະນຸວົງເນາະ, ກໍບໍ່ຮູ້ວ່າຢູ່ໃນນີ້ມີຫຍັງແດ່ເນາະ, ກໍມີແຕ່ຈະໄປເບິ່ງ ເພາະວ່າເຮົາກໍບໍ່ເຄີຍເຫັນ ບໍ່ເຄີຍມາຈັກເທື່ອ ຄັ້ງແລກ. ນີ້ ມີຮູບປັ້ນ ຮູບປັ້ນອັນເຈົ້າອະນຸວົງເນາະ, ແລ້ວກໍມີຮູບປັ້ນຊົນເຜົ່ານີ້ນະ, ກໍງາມຢູ່ເດ້ເນາະ. ນີ້ກໍຄືຮູບປັ້ນຊົນເຜົ່າເນາະ, ອັນນີ້ຄືເຜົ່າໄຕ ເຜົ່າໄຕ. ແລ້ວອັນນີ້ແມ່ນເຜົ່າຊິງມູນ ອີ່ຫຍັງຊິງມູນ. ແລ້ວອັນນີ້ແມ່ນເຜົ່າອິວມຽນເນາະ, ອິວມຽນກໍຄືເຜົ່າບ່າວຫີນນີ້ແຫຼະເນາະ. ແລ້ວອັນນີ້ກໍຄືເຜົ່າລາວເນາະ, ເຜົ່າລາວ. ໂຕເປົ່າແຄນນີ້ແມ່ນເຜົ່າມົ້ງເນາະ, ແລ້ວສຸດທ້າຍນີ້ແມ່ນກຶມມຸ ກຶມມຸ. ແລ້ວກໍບັນຍາກາດງາມໆເນາະ, ຮູບປັ້ນເຈົ້າອະນຸວົງ. ແລະຕອນນີ້ກໍຈະຍ່າງເຂົ້າໄປໃນຖ້ຳແຫຼະເນາະ, ຢູ່ປາກຖ້ຳແຫຼະ. ອີ່ມແລ້ວ ຍ່າງຮູ້ສຶກວ່າເມື່ອຍ. ຮູບປັ້ນເຈົ້າອະນຸວົງ. ຢູ່ປາກຖ້ຳນີ້ຈະມີທະຫານຍາມຢູ່ ຈັບມີດຈັບຫອກເນາະ. ທາງຫຼັງບໍ່ມີຫຍັງ. ລອງເຂົ້າຟາກນີ້ເບິ່ງ. ຖ້ຳຢູ່ຟາກນີ້ກໍຈະມີປະມານນີ້ເນາະ. ດຽວເຮົາໄປເບິ່ງອີກຟາກໜຶ່ງ. ໂອ້ ທາງຟາກນີ້ເບິ່ງເນາະ ວ່າມີຫຍັງເນາະ. ອັນນີ້ກໍຈະມີຊ້າງ ມີມ້າ ມີທະຫານເຝົ້າຄືກັນເນາະ. ນີ້ ປາກຖ້ຳງາມໆນີ້. ໂອ້ ມີຮັງເຜິ້ງເດ້ເວີຍ. ໂອ້ ມີຮັງເຜິ້ງ. ມືດ ເອົາເຂົ້າໄປ ຮອດໃສເດ້ ວ່າສຸດແຕ່ສ່ຳນີ້ກ່ອນ. ມືດ ມືດຕຶບ. ຕອນນີ້ກໍອອກມາແລ້ວເນາະ ທີ່ເຂົ້າໄປມືດໆ ຊະ ບໍ່ມີຫຍັງເນາະ ຄິດວ່າມັນຈະມີຫຍັງທີ່ເປັນຕື່ນເຕັ້ນ ຕື່ນເຕັ້ນແບບນີ້ ມັນບໍ່ມີຫຍັງເນາະ. ນີ້ກໍຈະອອກມາເບິ່ງປາກຖ້ຳຫັ້ນແຫຼະ ມັນກໍຈະມີແຕ່ທາງເທິງ ຢູ່ເທິງສູງໆ ນີ້ກໍມີນະ ແຕ່ຢູ່ອັນນີ້ກໍມີທາງໃຫຍ່ ແຕ່ວ່າຕົວນີ້ມີທາງນ້ອຍຊື່ໆ. ບັດນີ້ເຮົາຈະຖ່າຍຮູບມື້ໜຶ່ງແລ້ວເຮົາກໍຈະກັບແລ້ວແຫຼະເນາະ ບໍ່ຮູ້ວ່າຈະໄປໃສຕໍ່ເນາະ. ສຳລັບຢູ່ ຕອນນີ້ກໍຢູ່ສວນຖ້ຳເຈົ້າອະນຸວົງເນາະ ກໍຈະມີປະມານນີ້ແຫຼະ ດຽວຈະເກັບວິວໃຫ້ເບິ່ງເລັກໆ ນ້ອຍໆ ແລ້ວກໍຈະພໍເນາະ. ແລ້ວອອກເດີນທາງ ຊີວິດນີ້ຕ້ອງໂດນໃຫ້ເຕັມ ຝັນຫວານມີລໍແຄ່ເຮົາທຳຕາມ ໄມ່ມີໃຄທຳໄດ້ແທນເຮົາ ສາຍລົມພັດຂ້າມຟ້າສີຄຣາມ ສຽງຫົວເຣາະດັງໄກລ ທຸກວິນາທີຊີວິດເປັນຂອງເຮົາ ປ່ອຍໃຈລອຍໄປຕາມຝັນ ທ່ຽວໃຫ້ສຸດຈຸດທີ່ປາຍທາງ ໄມ່ມີວັນຍອມຢຸດຝັນ ຕຽມຮັບທຸກວັນໃໝ່ ແລ້ວເຮົາຈະໄປເຖິງທີ່ປາຍຟ້າ. ເກັບກະເປົາແລ້ວເດີນອອກໄປ. ໂອເຄເນາະ ສຳລັບຄລິບຖ້ຳເຈົ້າອະນຸວົງເນາະ ກະຈະຂໍຈົບໄປພຽງເທົ່ານີ້ເນາະ ແລ້ວຈະໄປທາງໃດຕໍ່ນັ້ນກະລໍຕິດຕາມເບິ່ງອີກຕໍ່ໄປເນາະ ວ່າໄກເພິ່ນຈະພາໄປທາງໃດກ່ອນເນາະ. ແລ້ວບ່າວຫີນກໍຈະຂໍລາຈົບໄປພຽງເທົ່ານີ້ແຫຼະ ຖ້ຳເຈົ້າອະນຸວົງ ບາຍ. ເຮົາຈະໄປເຖິງທີ່ປາຍຟ້າ ເກັບກະເປົາແລ້ວເດີນອອກໄປ ແສງແດດເຊົ້າໃໝ່ ຄວາມຝັນສ້າງຂຶ້ນດ້ວຍຕົວເຮົາເອງ ໄມ່ຖິ້ມຄວາມຫວັງໄປງ່າຍດາຍ. ທ່ຽວໃຫ້ສຸດຢູ່ທີ່ປາຍທາງ ໄມ່ມີວັນຍອມແພ້ ຕຽມຮັບທຸກວັນໃໝ່ ແລ້ວເຮົາຈະໄປເຖິງທີ່ປາຍຟ້າ ບໍ່ມີອະໄລຢຸດເຮົາໄດ້ ທະຍານໄປສູ່ປາຍທາງ ທຸກຍ່າງກ້າວເຕັມໄປດ້ວຍກ້າ.